အာရက္ခ ပြည်သူပြည်သားတို့အားလုံး သာယာစွာ ညစာပါစေပါ။ RK Rakhine မီဒီယာ၏ 2025 ခုနှစ် နိုဝင်ဘာ 24 ရက်နေ့ ညစာပါသတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ အေနေ့ ညစာပါသတင်း အစီအစဉ်ကို ကျွန်တော် ဓညဦးနဲ့အတူ မ မေယုစံတို့က တင်ဆက်ပေးလတ်ဖို့စွာပါ။ အေနေ့ ညစာပါ နားထောင်ကြရဖို့ သတင်းတိထဲမှာတော့ခါ ကျောက်ဖြူမြို့ထဲမှာ အရပ်သားတို့ကို ပိတ်လှောင်လို့ လူသားဒိုင်းကာအဖြစ် စကမ အသုံးချနေပါတယ်။ စစ်တွေမြို့ခံသုံးယောက်ကို စကမ ဖမ်းဆီး ဆိုတဲ့ သတင်းတို့ပါ။ ယင်းအပြင် ကျောက်တော်မှာ ဆိုင်ကယ် တိုက်ခံရလို့ အရှင်တစ်ယောက် ပြင်းပြင်းထန်ထန် ဒဏ်ရာရရှိတဲ့ သတင်းတို့ ဖြစ်ပါတယ်။ ဟုတ်ပါပြီ ကိုဓညဦး၊ ပြေပါ သတင်းတိဖက်ကနေ တန့်ဆည်မြို့နယ်ကို စစ်ကိုမရှောင်တမ်း ပုန်းချလို့ ပြည်သူခြောက်ယောက် သေဆုံးပြီးကေ လေးယောက် ဒဏ်ရာရရှိခပါရေ။ မြန်မာ တိုက်ပွဲတိကို ထိုင်းဖက်က လုံခြုံရေး တိုးမြှင့်ထားပြီးကေ အခြေအနေရ တုံ့ပြန်လတ်ဖို့ လိုလေ ဆိုပါရေ။ ရှိတ် ဟာစီနာကို ပြန်လွှတ်ပန်ဖို့ ဘင်္ဂလားဒေ့ရှ်ဖက်က အိန္ဒိယကို ထပ်လို့ စာပို့ထားရေ သတင်းတိအပြင် အရန် အားကစား သတင်းတိကိုလည်း တင်ဆက်ပေးလတ်ဖို့ ဟိပါရေ။ အဂု ယင်းဆုံး အနေနန့် ကိုဘဒုရ ဟိနီရေ သတင်းတိကို တစ်ခေါက်လောက် ပြောပြပေးပါပလင်။ အရင်ဆုံး တစ်ပုဒ် အနေနန့် ကျောက်ဖြူမြို့ထဲမှာ အရပ်သားတို့ကို ပိတ်လှောင်လို့ လူသားဒိုင်းကာအဖြစ် စကမ အသုံးချနေတဲ့ သတင်းကို ပြောပြပေးချင်ပါတယ်။ ဖာဆန်ကမ်းပါ စစ်ရှုံး စစ်ကော်မရှင်တပ်ရေ လားဟိန်း ကျောက်ဖြူမြို့ထဲမှာ အရပ်သား ပြည်သူတို့ကို ပိတ်လှောင်ထားပြီးကေ လူသားဒိုင်းကာအဖြစ် အသုံးချနေတယ်လို့ ဒေသခံတွေက ပြောပါတယ်။ ကျောက်ဖြူမြို့ အနားတစ်ဝိုက်မှာ အာရက္ခတပ်တော် AA နဲ့ စစ်ကော်မရှင်အကြား တိုက်ပွဲပြင်းထန်လာနေလို့ ကျောက်ဖြူကို လမ်းလွှဲရဖို့ စစ်ကော်မရှင်ရေ သူတို့၏ လုပ်ရိုးလုပ်စဉ်အတိုင်း မြို့ခံပြည်သူလူထုနဲ့ ခရီးလာ ပြည်သူတို့ကို မြို့အတွင်းမှာ ပိတ်ဆို့ပနာ လူသားဒိုင်းကာအဖြစ် အသုံးချနေခစွာ ဖြစ်ပါတယ်။ စစ်ရေး ပြင်းထန်လာလို့ စစ်ဘေးရှောင်ဖို့ ကြိုးပမ်းရေ ပြည်သူတို့ကို စစ်ကော်မရှင်က တခြားနေရာတိသို့ စစ်ဘေးရှောင်ခွင့် လုံးဝမပြုဘဲ ပိတ်လှောင်ထားပနာ တစ်နည်းနည်းနဲ့ ခိုးထွက်ဖို့ ကြိုးစားရေ လူတိကိုလည်း ပစ်သတ်ဖို့လို့ ခြိမ်းခြောက်ထားတယ်လို့ မြို့ခံတိက ဆိုပါတယ်။ အာရက္ခတပ်တော်က မြို့နားသို့အထိ ရောက်လာရေခါ ဗမာ စစ်တပ် နေရာတိက တဆက်ဆက် ကြုံလာရေ၊ နောက်ဆုံး မြို့ထဲကနေလို့ ခံချဖို့ ဆိုရေ သဘောပါ။ အာရက္ခတပ်တော်ဖက်က ဗမာ စစ်သားတိ ဟိရေ မြို့သို့ ပီးလာကေ ပြည်သူတိ အရင် သိပါစေ ဆိုပနာ ကောက်ကျစ် ယုတ်မာစွာ ပစပ်တေအကြံနဲ့ ဗမာ စစ်တပ်က လူသားဒိုင်းကာ လုပ်ထားရေ။ မြို့ထဲက လူတိကိုလည်း မြို့ပြင်သို့ ထွက်ဝံ့ကေထွက် ပစ်သတ်ဖို့ ဆိုရေ။ ပြည်သူတိကတော့ခါ မြို့ထဲမှာ ငတ်နေကြရလို့ ကျောက်ဖြူမြို့ခံတစ်ယောက်က အတည်ပြု ပြောဆိုထားစွာပါ။ ယင်းအတူ လှေကား ခရီးလာလာလို့ ကျောက်ဖြူမြို့သို့ ရောက်ဟိလာသူတိကိုလည်း ဆင်းလာခွင့်မပြုဘဲ ကျောက်ဖြူမြို့ထဲမှာ လူသားဒိုင်းကာအဖြစ် ပိတ်လှောင်လို့ ထားတယ်လို့ သူက ဆိုပါတယ်။ ယကလည်း ငွေကြေး အဆမတန်ပီးလို့ လာခွင့်ရသူ စကေးတစ်ပွေ့ ဟိကြောင်း သတင်း ထွက်နေပြီးကေ ခိုးထွက်ကေ ဖမ်းဆီး ပစ်သတ်ကြောင်းလည်း ကြားရတယ်လို့ ယင်း မြို့ခံက ဆိုပါတယ်။ ယင်းပိုင် ဖာဆန်ကမ်းပါ စစ်ရှုံး စစ်ကော်မရှင်က အရပ်သား ပြည်သူတို့ကို ပိတ်လှောင်လို့ လူသားဒိုင်းကာအဖြစ် အသုံးပြုရေ။ အပြည်ပြည်ဆိုင်ရာ ဥပဒေတိအရ တင်းကျပ်စွာ တားမြစ်ထားရေ စစ်ရာဇဝတ်မှုကို ပြောင်ပြောင်တင်းတင်း ကျူးလွန်နေစွာ ဖြစ်ကြောင်း ကျောက်ဖြူမြို့က နာမည်မဖော်လိုရေ နိုင်ငံရေးသမား တစ်ယောက်က ပြောပါတယ်။ ဂျီနီဗာ ကွန်ဗင်းရှင်း ပုဒ်မ 51 (၇) မှာလည်း အရပ်သားတို့ကို ရန်ဖက် ထိုးစစ်က ကာကွယ်ဖို့ စစ်ရေး ရည်ရွယ်ချက်နဲ့ အသုံးချစွာကို ဇာအခါလည်း ခွင့်မပြုကြောင်း ဖော်ပြထားပြီးကေ ICC ၏ ရောမ ဥပဒေ ပုဒ်မ 8(2) မှာလည်း ဒေပိုင် လုပ်ရပ်ရေ စစ်ရာဇဝတ်မှု မြောက်တယ်လို့ သတ်မှတ်ထားပါတယ်။ ကျောက်ဖြူ တိုက်ပွဲရေ အာရက္ခတပ်တော် AA နဲ့ စစ်ကော်မရှင်တို့အကြား 2025 ခုနှစ် မတ်လ အစပိုင်းက စလို့ တိုက်ပွဲ စတင် ဖြစ်ပွားခပြီးကေ လားဟိန်း အချိန်ထိ 8 လ ကြာဟိလာယာ ဖြစ်ပါတယ်။ တခြားတစ်ဖက်မှာ စစ်ကော်မရှင်တပ်ရေ လှေကြောင်း ရေကြောင်း ကြဲကြောင်း သုံးခုစလုံး အဆမတန် အင်အား ဖြည့်တင်းပနာ တိုက်ခိုက်လို့ ဟိနေပြီးကေ လေကြောင်းနဲ့ လက်နက်ကြီး ပစ်ခတ်မှုတိကြောင့် အရပ်သား ပြည်သူတို့ ထိခိုက်သေဆုံးမှု များပြားပနာ ရပ်ရွာပေါင်း 20 ထက်မနည်း စစ်ဘေးရှောင်နေကြရတယ်လို့လည်း သိရှိရပါတယ်။ ဆက်လက်ပြီးကေ ပြောပြချင်ရေ သတင်းက စစ်တွေမြို့ခံ သုံးယောက်ကို စကမ ဖမ်းဆီးလိုက်ရေ သတင်းပါ။ စစ်တွေမြို့ စက်ရုံစု ရပ်ကွက်က အမျိုးသား သုံးယောက်ကို နိုဝင်ဘာ 21 ရက်နေ့မှာ ဖာဆန်ကမ်းပါ စစ်ကော်မရှင် တပ်ဖွဲ့ဝင်တိက မတရား ဖမ်းဆီးလိုက်တယ်လို့ မြို့ခံတို့က ပြောပါတယ်။ ဖမ်းဆီးခံရသူတို့မှာ စက်ရုံစု ရပ်ကွက်က ဦးမောင်ငယ်၊ ဦးနန္ဒာနဲ့ ဦးဝင်းနိုင်တို့ ဖြစ်ခဲ့ပါတယ်။ နိုဝင်ဘာ 21 ရက်နေ့ ည 9 နာရီမှာ စစ်တွေမြို့ စက်ရုံစု ရပ်ကွက် အတွင်းသို့ ဖာဆန်ကမ်းပါ စစ်ကော်မရှင် တပ်ဖွဲ့ဝင် အင်အား 30 နဲ့ ရဲတပ်ဖွဲ့ဝင် အင်အား 30 လောက်စွာ စစ်ကားကြီး နှစ်စီးနဲ့ ဝင်ရောက်လာပြီးကေ တစ်အိမ်ဝင် တစ်အိမ်ထွက် အိမ်ဆင်းရင်း အကြောင်းပြပနာ စစ်ဆေးမှု ပြုလုပ်ခပါတယ်။ ယင်းနောက် သူတို့အပြင်မှာ စက်ရုံစု ရပ်ကွက်က ဦးမောင်ကြီး၊ ဦးမောင်ငယ်၊ ဦးနန္ဒာနဲ့ ဦးဝင်းနိုင်တို့ လေးယောက်ကို မတရားဖမ်းဆီးပနာ ကားနဲ့ ထွက်ခွာလာစဉ် ဦးမောင်ကြီးကို ကျန်းမာရေးမကောင်းလို့ ဆိုပနာ ကားတခါး ခတောက်နဲ့ လူမဆန်စွာ ကျောက်ချပစ်ခပြီးကေ ကျန်တဲ့ သုံးယောက်ကိုတော့ခါ ဖမ်းဆီးလိုက်ခတယ်လို့ ဆိုပါတယ်။ ကုန်ခါရေ နိုဝင်ဘာ 16 ရက်နေ့ကလည်း စစ်တွေမြို့ စက်ရုံကျ ကယ်ဆယ်ရေး ရှောင်ထဲမှာ ငှားရာနေရေ စက်ရုံကျ ရပ်ကွက်က အမျိုးသား သုံး ယောက်ကို ဖားစိုက် အကြမ်းဖက် စစ်ကော်မရှင် တပ်က မတရား ဖမ်းဆီးလာခပါရေ။ ယင်းအတူ နိုဝင်ဘာ 16 ရက်နေ့ကလည်း စစ်တွေမြို့ စက်ရုံကျ ရပ်ကွက် ရွာသာယာစုက အမျိုးသား တစ် ယောက်ကို ဖားစိုက် အကြမ်းဖက် စစ်ကော်မရှင် တပ် မတရား ဖမ်းဆီးလာခပါသေးရေ။ အဂရိစ မီဒီယာက ကောက်ယူ ရဟိန်းထားရေ စာရင်းတိအရ နိုဝင်ဘာ 16 ရက်နေ့ကနေ နိုဝင်ဘာ 24 ရက်နေ့အထိ 9 ရက်အတွင်းမှာ စစ်တွေမြို့မှာ ဖားစိုက် အကြမ်းဖက် စစ်ကော်မရှင် တပ် မတရား ဖမ်းဆီးလာရေ အပြစ်မဲ့ ပြည်သူ ခုနစ် ယောက် ဟိန်းကြောင်းလည်း သိဟိန်းရပါရေ။ အရာတစ်ပုဒ်အနေနဲ့ ကျောက်တော်မှာ ဆိုင်ကယ် တိုက်ခံရလို့ အရှင် တစ် ယောက် ပြင်းပြင်းထန်ထန် ဒဏ်ရာ ရဟိန်းထားရေ သတင်းပါ။ ကျောက်တော်မြို့မှာ ခနေ့ နိုဝင်ဘာ 24 ရက်နေ့ နေ့ခင်း 12 နာရီလောက်မှာ ဆိုင်ကယ် တိုက်ခံရလို့ အရှင် တစ် ယောက် ပြင်းပြင်းထန်ထန် ဒဏ်ရာ ရလာကြောင်း ဒေသခံတိက ပြောပါရေ။ ဒဏ်ရာ ရဟိန်းထားရေ အရှင်မှာ ကျောက်တော်မြို့ ပိုက်သေရပ် ရပ်ကွက်က ဦး ဟာမီ ဟူဆောင်း ၏ သား မောင်ချမ်း အမောက် 5 နှစ် ဖြစ်ပါရေ။ ဖြစ်စဉ်မှာ မောင်ချမ်း အမောက်စွာ ကျောက်တော်မြို့ ပိုက်သေရပ် ရပ်ကွက်ဟိ ရွာသစ်ကူး လမ်းမှာ ကစားနေစဉ် ရပ်ကွက်ထဲက ထွက်လာရေ ဆိုင်ကယ် တစ် စီး တိုက်မိခစွာ ဖြစ်တယ်လို့ ဒေသခံ တစ် ယောက်က ပြောပါရေ။ ယင်း ဆိုင်ကယ် တိုက်မှုကြောင့် မောင်ချမ်း အမောက်မှာ မျက်နှာမှာ ပြင်းထန် ဒဏ်ရာ ရလာရေအပြင် ခန္ဓာကိုယ်မှာလည်း ပြင်းပြင်းထန်ထန် ဒဏ်ရာ ရဟိန်းထားရေအတွက် ဆေးကုသမှု ခံယူနေရတယ်လို့ ဆိုပါရေ။ လဟိမှာ ယင်း ဆိုင်ကယ် တိုက်မှုနဲ့ ပတ်သက်လို့ အာရက္ခ ပြည်သူ့ လုံခြုံရေးနဲ့ တရားဥပဒေ စိုးမိုးရေးဌာန DLS က စုံစမ်း စစ်ဆေးနေပြီးကေ ဥပဒေနဲ့အညီ အရေးယူ ဆောင်ရွက်လို့ ဟိန်းကြောင်းလည်း သိဟိန်းရပါရေ။ ကောင်းပါပဲ။ ကိုတင်ညာဦး ပြေပါ သတင်းတိ ဖာကနေ။ တန့်ဆည်မြို့ကို စစ်ကော်မရှင် ဗုံးချလို့ ပြည်သူ ခြောက် ယောက် သေဆုံးပြီးကေ လေး ယောက် ဒဏ်ရာ ရဟိန်းခပါရေ။ စစ်ကိုင်းတိုင်း ရွှေဘိုခရိုင် တန့်ဆည်မြို့နယ်ကို နိုဝင်ဘာ 24 ရက်နေ့ မွန်းထ 1 နာရီအချိန်မှာ အကြမ်းဖက် စစ်ကော်မရှင် တပ်က လေကြောင်းကနေ တိုက်လေယာဉ်နဲ့ ဗုံးချ တိုက်ခိုက်ခရေအတွက် အပြစ်မဲ့ ပြည်သူ ခြောက် ယောက် သေဆုံးပြီးကေ လေး ယောက် ထိခိုက်ဒဏ်ရာ ရဟိန်းခရေလို့ ဒေသတွင်း သတင်းတိ ဖော်ပြချက်အရ သိရပါရေ။ ဖြစ်စဉ်မှာ နိုဝင်ဘာ 24 ရက်နေ့ မွန်းထ 1 နာရီအချိန်မှာ စစ်ကော်မရှင် တပ် ၏ မန္တလေးမြို့ တွင်းထူးဦး လေတပ်က တက်လာရေ တိုက်လေယာဉ်နဲ့ ကံထူးမရွာ ဆေးရုံနဲ့ အနားက ကားပြတင်းဆိုင်ကို အကောင်းမဲ့ ဗုံးချ တိုက်ခိုက်ခရေလို့ ဖော်ပြထားပါရေ။ ယင်း ဗုံးကျ ပေါက်ကွဲလို့ ဒေသခံ အပြစ်မဲ့ ပြည်သူ ခြောက် ယောက် သေဆုံးပနာ နောက်ထပ် လေး ယောက်မှာလည်း ပြင်းထန် ထိခိုက်ဒဏ်ရာ ရဟိန်းခပြီးကေ ယင်း အထဲက သုံး ယောက်မှာ အသက်အန္တရာယ် စိုးရိမ်ရတယ်လို့ ဖော်ပြထားပါရေ။ စက်တင်ဘာ 26 ရက်နေ့ကလည်း တန့်ဆည်မြို့နယ် ကံထူးမရွာဟိ စက်ရုံစီ အရောင်းဆိုင်နဲ့ လူနေအိမ်တိကို စစ်ကော်မရှင် တပ်က တိုက်လေယာဉ်နဲ့ ဗုံးချ သတ်ဖြတ်ခရာ ကိုယ်ဝန်ဆောင် မိခင် အပါအဝင် ဒေသခံ ပြည်သူ 12 ယောက် သေဆုံးခရေလို့ ဖော်ပြထားပါသေးရေ။ ဆက်လက်ပြီးကေ တိုက်ပွဲတိကို ထိုင်းဘက်က လုံခြုံရေး တိုးမြှင့်ထားပြီးကေ အခြေအနေအရ တုံ့ပြန်လာဖို့ လို့ ဆိုပါရေ။ ထိုင်းမြန်မာ နယ်စပ်မှာ မြန်မာဘက် တိုက်ပွဲတိ ပြင်းထန်နေလို့ ထိုင်းဘက်ကလည်း လုံခြုံရေး တိုးမြှင့်ထားပြီးကေ အခြေအနေ ပိုဆိုးလာကေ ချက်ချင်း လက်တုံ့ပြန်လာဖို့ ဖြစ်တယ်လို့ ထိုင်းသတင်းတိမှာ ဖော်ပြပါရေ။ နိုဝင်ဘာ 22 ရက်နေ့မှာ မြန်မာဘက် တိုက်ပွဲတိက လက်နက်ကြီးတိစွ ထိုင်းဘက်ကို ကျရောက် ပေါက်ကွဲခရေ ဖြစ်စဉ်နဲ့ ပတ်သက်လို့ ထိုင်းနယ်စပ်မှာ နေထိုင်ရေ ပြည်သူတိမှာ အထိတ်တလန့် ဖြစ်နေခဲ့ပြီးကေ နောက်တကြိမ် လက်နက် ကျူးကျော်ဖို့ကို စိုးရိမ်နေလို့ ဆိုပါရေ။ ယင်းနီ ဖြစ်စဉ်မှာလည်း ထိုင်းဘက်က ပြန်လည် တုံ့ပြန်ရေ အနေနဲ့ 120 မမ အငွေ့ဗုံး တစ် လုံး ပစ်ခတ်ခပနာ ဒေဂူလေး နယ်စပ်မှာ လုံခြုံရေးတိ အဆက်မပြတ် တိုးချဲ့ထားရေလို့ ဆိုပါရေ။ ယင်းပို လုံခြုံရေး တိုးမြှင့်ထားရေ ကြားထဲက ဆက်လို့ အလားတူ ဖြစ်ရပ်တိ ကျူးလွန်လာကေ ထိုင်းနိုင်ငံအနေနဲ့ ပြန်လည် တုံ့ပြန်ဖို့အတွက် မဟာဗျူဟာ ကျရေ နေရာတိမှာ ပါ တပ်ဖွဲ့ဝင်တိနဲ့ လက်နက်ကြီးတိ အဆင်သင့် တပ်ဆင်ထားရေလို့ လည်း သိရပါရေ။ အရာ တစ်ပုဒ် အနေနဲ့ ရှိတ် ဟာစီနာကို ပြန်လွှတ် ပင်းဖို့ ဘင်္ဂလားဒေ့ရှ်က အိန္ဒိယကို ထပ်လို့ စာပို့ လိုက်ပါရေ။ သေဒဏ် ချမှတ်ခံထားရရေ ဘင်္ဂလားဒေ့ရှ် ဝန်ကြီးချုပ်ဟောင်း ရှိတ် ဟာစီနာကို ပြန်လွှတ် ပင်း ပီးအပ်ဖို့ ဘင်္ဂလားဒေ့ရှ်နိုင်ငံက နိုဝင်ဘာ 23 ရက်နေ့မှာ အိန္ဒိယနိုင်ငံသို့ ထပ်လို့ စာပို့ ခရေလို့ သိရပါရေ။ ဘင်္ဂလားဒေ့ရှ်နိုင်ငံဟိ နိုင်ငံတကာ ရာဇဝတ်ခုံရုံးက ဝန်ကြီးချုပ်ဟောင်း ရှိတ် ဟာစီနာကို သေဒဏ် ချမှတ်ခပြီးနောက် သေဒဏ် စီရင်ဖို့ ရှိတ် ဟာစီနာ ခိုလှုံနေရေ အိန္ဒိယနိုင်ငံကို ပြန်လည် လွှတ်ပြောင်း ပီးဖို့ ဘင်္ဂလားဒေ့ရှ်နိုင်ငံ ကာကွယ်ရေး အကြံပေး မိုဟာမက် တိုဟက် ဟူစိန်က နယူးဒေလီကို ထပ်မံ ဆက်သွယ် တိုက်တွန်း လိုက်ရေလို့ ပြောကြား ခပါရေ။ ရှိတ် ဟာစီနာကို ပြန်လွှတ် ပီးဖို့ အတွက် ဘင်္ဂလားဒေ့ရှ်ဘက်က တောင်းဆို နေချက်တိကို အိန္ဒိယက အကြောင်းပြန်မှု မရှိအပေါ် ဘင်္ဂလားဒေ့ရှ်ဘက်က အပြစ်တင် နေပြီးကေ သူရို့တိစွ တရားရုံးက သေဒဏ် ချခံရရေ အပြစ်သားတိ ဖြစ်ကောင်း နံၣ်နိုင်ငံက ထားဟိရေ တရားခံ လွှတ်ပြောင်းရေး သဘောတူစာချုပ်အရ အိန္ဒိယအတွက် ရှိတ် ဟာစီနာကို လွှတ်ပြောင်းဖို့ တာဝန် ရှိကောင်း ဘင်္ဂလားဒေ့ရှ်နိုင်ငံ ကာကွယ်ရေး ဝန်ကြီးဌာနက ထုတ်ပြန် ထားပါရေ။ ယင်း ထုတ်ပြန်ချက်မှာ နိုင်ငံသား မျိုးနွယ်အပေါ် ကျူးလွန်ရေ ရာဇဝတ်မှုတိနဲ့ ပြစ်ဒဏ် ချမှတ်ခံထားရရေ အပြစ်သားတိကို ခိုလှုံခွင့် ပီးနေခေါင်းစွာ တရားမျှတမှု ကင်းမဲ့ပြီး ကြီးလေးရေ လုပ်ရပ် တစ်ခု ဖြစ်တယ်လို့ ဖော်ပြထားစွာ ဖြစ်ပါရေ။ ဝန်ကြီးချုပ်ဟောင်း ရှိတ် ဟာစီနာကို 2014 ခုနှစ် ဇူလိုင်လ အရွေးကောက်ပွဲအတွင်း ဆန္ဒပြသူတိကို အကြမ်းဖက် နှိမ်နင်းမှု ဖြစ်စဉ်တိနဲ့ ပတ်သက်လို့ လူသား မျိုးနွယ်အပေါ် ရာဇဝတ်မှု ကျူးလွန်ရေ စွဲချက်နဲ့ ဒါကာမြို့ဟိ နိုင်ငံတကာ ရာဇဝတ်မှု ခုံရုံးက နိုဝင်ဘာ 17 ရက်နေ့မှာ သေဒဏ် ချမှတ်ကောင်း ကြေညာခစွာလည်း ဖြစ်ပါရေ။ ဟုတ်ပါယ မမေယုစံ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ဘူတန်အရီပိုင်း စန်ဒရန်ဂျွန်ခါခရိုင်မှာ 2015 ဘူတန်အိန္ဒိယ အရှိုက်ကရီ ဘောလုံးပြိုင်ပွဲ စတင်ကျင်းပရေ သတင်းကို အရင်ဆုံး ပြပြပေးချင်ပါတယ်။ ဘူတန်နဲ့ အိန္ဒိယ ရှိုက်ကရီအသင်း BIFA က ဦးစီးကျင်းပရေ 2015 ဘူတန်အိန္ဒိယ ရှိုက်ကရီ ဘောလုံးပြိုင်ပွဲကို ဘူတန်နိုင်ငံ အရီပိုင်း စန်ဒရန်ဂျွန်ခါခရိုင်မှာ နိုဝင်ဘာ 22 ရက်နေ့က စတင်ကျင်းပ ဖွင့်လှစ်ခကြောင်း အိန္ဒိယ Today NE သတင်းမှာ ဖော်ပြထားပါတယ်။ စန်ဒရန်ဂျွန်ခါ မြို့မကွင်းမှာ ကျင်းပခရေ ဒေဖွင့်ပွဲအခမ်းအနားကို ခရိုင်ကော်မရှင်နာက တရားဝင်ဖွင့်လှစ်ပေးခပြီးကင် အိန္ဒိယဘက်က တာမုပူခရိုင် ဒုတိယကော်မရှင်နာ ပန်ကရှာ ကရာဘာတီနဲ့ အကြီးတန်းရဲအရာရှိ တာဘူရန်ပေကူ အပါအဝင် နှစ်နိုင်ငံတာဝန်ရှိပုဂ္ဂိုလ်တိ တက်ရောက်ခပါရေ။ ပြိုင်ပွဲအဖွင့်ပွဲစဉ်မှာ အိန္ဒိယအသင်းဖြစ်တဲ့ ဘပ်ဘီတာရေဒီယန်အသင်းက ဘူတန်အသင်းဖြစ်တဲ့ ရှန်ဇောက်အသင်းကို 1 ဂိုး ဂိုးမရှိနဲ့ အနိုင်ရခပနာ နောက်တစ်ဆင့်ကို တက်ရောက်လာပါရေ။ အခုပြိုင်ပွဲကို ရှုံးထွက်စနစ်နဲ့ ကျင်းပလာဖို့စွာဖြစ်ပြီးကင် ဘူတန်ပရီးမီးယားလိဂ်က ထိပ်တန်းအသင်း ခြောက်သင်းနဲ့ အိန္ဒိယနိုင်ငံ ထိပ်တန်းအသင်း 10 သင်း ပါဝင်ယှဉ်ပြိုင်ဖို့လို့ သိရပါရေ။ ယင်းအပြင် 16 သင်းထဲက ချန်ပီယံဆုရရှိရေ အသင်းကို ဘူတန်ငွေကြေး ငွံထရန် 5 သိန်း ချီးမြှင့်ဖို့ဖြစ်ပြီးကင် ဒုတိယဆု 2 သိန်းခွဲနဲ့ တတိယဆု 1 သိန်းခွဲ အသီးသီး ချီးမြှင့်လာဖို့ဖြစ်ပါရေ။ 2015 ဘူတန်အိန္ဒိယ ရှိုက်ကရီ ဘောလုံးပြိုင်ပွဲကို လာဖို့ ရက်သတ္တပတ်အထိ ဆက်လက်ကျင်းပလာဖို့ဖြစ်ပြီးကင် ဒီဇင်ဘာ 7 ရက်နေ့မှာ ဗိုလ်လုပွဲကို ပိတ်ပွဲအခမ်းအနားနဲ့တတူ ကျင်းပဖို့လို့လည်း သိရှိရပါရေ။ ဆက်လက်ပြီးကင် အိမ်ကွင်းမှာ စိတ်ပျက်စရာ ရှုံးနိမ့်မှုတစ်ခုနဲ့ ကြုံတွေ့ခရရေလို့ လီဗာပူးနည်းပြက ဆိုလိုက်ပါရေ။ အိမ်ကွင်းမှာ နော်တင်ဟန်ဖောရက်စ်အသင်းကို 3 ဂိုး ဘဲနဲ့ ရှုံးနိမ့်ခရေပွဲစွာ သူရို့အတွက် စိတ်ပျက်စရာ ရှုံးနိမ့်မှုတစ်ခုနဲ့ ကြုံတွေ့ရစွာဖြစ်တေလို့ လီဗာပူးနည်းပြ အာနေစလော့က ပြောဆိုခစွာဖြစ်ပါရေ။ လီဗာပူးအသင်းစွာ စနေနေ့ညက သူရို့အိမ်ကွင်းမှာ ကျင်းပခရေ ပရီးမီးယားလိဂ်ပွဲမှာ ဖောရက်စ်အသင်းကို 3 ဂိုး ဘဲနဲ့ ရှုံးနိမ့်ခစွာပါ။ ဒေရှုံးပွဲက နောက်ထပ် ကြီးမားရေ စိတ်ပျက်စရာတစ်ခုပါ။ ပထမပိုင်းကပင် ကျွန်တော်ရို့အသင်း ကောင်းကောင်း မကစားနိုင်ခပါ။ အနိုင်ရမှုနဲ့ ရှုံးနိမ့်မှုက နည်းပြကျွန်တော့်မှာ တာဝန်ရှိပါရေ။ အကောင်းဆုံး ကြိုးစားခကေလည်း ပြင်ဆင်ကိုတောင် မသွားနိုင်ခပါလို့ ပွဲအပြီးမှာ အာနေစလော့က ပြောခပါရေ။ လီဗာပူးအသင်းစွာ ဒေရာသီ ခြောက်ပွဲမြောက် ပရီးမီးယားလိဂ် ရှုံးပွဲကို ကြုံတွေ့ရစွာဖြစ်ပနာ အဆင့် 11 အထိပါ ကျဆင်းသွားကြောင်း သိရပါရေ။ လက်ရှိ ပရီးမီးယားချန်ပီယံလိဂ် လီဗာပူးအသင်းစွာ လာဖို့ နိုဝင်ဘာ 27 ရက်နေ့ PSV အသင်းနဲ့ ချန်ပီယံလိဂ်ပွဲစဉ်ကို ဆက်လက်ယှဉ်ပြိုင်ရဖို့ ရှိပါရေ။ ဟုတ်ပါရေ။ ဒေနေ့အတွက် သတင်းတိကိုတော့ခါ ကျွန်တော်မောင်နှမနှစ်ယောက်က တာဝန်ယူတင်ဆက်ပေးခခဲ့စွာဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းထား 7 နာရီနဲ့ ညစာ 7 နာရီရို့မှာ Telegram Channel အပြင် YouTube, Facebook, website ရို့မှာလည်း ဝင်ရောက်နားထောင်နိုင်ပြီးကင် Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကင် နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းသာ အေးချမ်းပြီးကင် လာရင် ကြုံတွေ့နေကြရတဲ့ ခက်ခဲကျပ်တည်းမှုတိကို တတူတူရင်ဆိုင် ကျော်လွှားနိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခပြည်ကြီးကို အရင်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ Arakan Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအများကြီးတင်ပါရေ။